ມະຊາດຝັ່ງໄທ. ສະຫວັດດີຈ້າ ສະບາຍດີພີ່ນ້ອງ ສະບາຍດີທີ່ກາງແມ່ນ້ຳໂຂງຄ່ະ. ຫຼັງຈາກທີ່ກິນຂ້າວທ່ຽງເສັດ ເຮົາກໍຈະລົງມາໄຫຼມອງ. ມື້ເຊົ້າໄດ້ສີ່ໂຕພີ່ນ້ອງ ໄດ້ປາສີ່ຕົວ. ເງິນຈັກບາດ? ໄດ້ເງິນ 1,000. ໄຫຼມອງໃຫຍ່ ປາຂຶ້ນ ເຂົາເຈົ້າໄດ້ປານ້ອຍຫຼາຍໆ. ເຮົາບໍ່ມີມອງນ້ອຍ ມີແຕ່ມອງໃຫຍ່ ກໍເລີຍມາໄຫຼມອງໃຫຍ່ ດູນະຄະວ່າຈະໝານໄໝ ວ່າພັດລາມາຈະໝານນະພີ່ນ້ອງ ຕ້ອງໝານແນ່ນອນເນາະ. ດຽວຄ່ອຍດູວ່າຈະຖືກປາ. ນີ້ບັນຍາກາດ ກາງແມ່ນ້ຳໂຂງ ຕິດຝັ່ງໄທເລີຍລະ ຕິດຝັ່ງໄທເລີຍຈ້າ. ບ້ານໂນນສົມບູນ ເຂົາເຈົ້າຫາກເຮັດກັນເຈື່ອນແລ້ວ ບ້ານໂນນສົມບູນ ອຳເພີຊະນຸມານ ຈັງຫວັດອຳນາດຈະເລີນ. ວ້າຍ ຜູ້ໃດກໍມາໂບກມືໃຫ້ຂ້ອຍໃນໃກ້ໆນີ້ ຈົນຮອດຝັ່ງແລ້ວ. ໄດ້ຫ່ວງໃຍເຊີຢ່າງນີ້ນານໆ ແຄ່ນັ້ນກໍດີໃຈ. ພິຊາກຳລັງໄຫຼມອງ ມອງໃຫຍ່ ມອງຫຍັງລະ? ມອງ 16. ໂລຈັກບາດ ປາບານ? ຄືຮອດພັນ ຈະໄດ້ຈັກໂລເຊົ້ານີ້? ຄືຮອດພັນ ໄດ້ຈັກໂລເຊົ້າ? ສອງໂຕໄດ້ 6 ໂລປາຍ. ໄດ້ປາສີ່ຕົວ ໄດ້ເງິນ 1,000 ນະຄະພີ່ນ້ອງ ຄ່າຂອງເຊົ້ານີ້. ມອງນ້ອຍກໍເຂົາເຈົ້າກໍໄດ້ເດ້ພີ່ນ້ອງ ເຈົ້າໄຫຼທາງພຸ້ນ. ຢ່າຖືກ ຢ່າຖືກແລ້ວມັນເຂົາເຈົ້າເມືອເລີຍ ຖືກຕອນເຊົ້າ. ມີມອງຢູ່ຊະນີ້ນະ ຮະ? ເຊົ້າຈັ່ງໄດມອງຫົກຕິ. ເໝືອນຝົນຈະຕົກເລີຍພີ່ນ້ອງ ຕົກເບິດມື້ເບິດຄືນ. ເຮືອມາຫາປາກຳລັງເລີ່ມຫຼາຍຂຶ້ນອີກແລ້ວພີ່ນ້ອງ. ໂອ້ ຫຼາຍຂຶ້ນອີກແລ້ວ. ຢູ່ນອກນັ້ນຄືຊິມີແຕ່ປາໃຫຍ່ ແຕ່ຝັ່ງນັ້ນກໍຫຼາຍພຸ້ນ. ໂອ້ຍ ເຮືອເຕັມຢູ່. ຊາວປະມົງເພິ່ນມາໄຫຼມອງພີ່ນ້ອງ. ຄັນຢ້ານບ້ານພັນລາດມີແຕ່ໄຫຼ ເພາະມັນເປັນນ້ຳເລິກ. ຄຳວ່າໄຫຼມອງກໍຄືໄຫຼມອງຫັ້ນແຫຼະ ຕ່າງຫັ້ນແຫຼະ. ເອົາປອດລົງນ້ຳແລ້ວກໍໄຫຼລົງມາເລື້ອຍໆ ປະມານຊົ່ວໂມງໜຶ່ງຈຶ່ງໄດ້ກູ້. ມັນກໍຈະລອຍມາແຕ່ພຸ້ນ ຈະລົງມາ ຈົນຮອດບ່ອນກູ້ກໍກູ້ ພໍຮອດບ່ອນນ້ຳຕື້ນກໍຕ້ອງກູ້ ຊິຮອດແກ້ງຢູ່ພຸ້ນ. ຕອນນີ້ 1 ຊົ່ວໂມງຜ່ານໄປແລ້ວທີ່ເຮົາລໍ ຕີງຢູ່ບໍ່? ຜູ້ເຮົາປ່ອຍຢູ່ເທິງພຸ້ນເນາະ ມັນກໍເລີ່ມໄຫຼລົງມາພຸ້ນ. ເຮົາປ່ອຍຢູ່ຫວ່າງໄອ້ກັນເຈື່ອນຢູ່ເທິງພຸ້ນ ມັນກໍຊິໄຫຼລົງມາເລື້ອຍໆ ໄຫຼລົງມາເລື້ອຍໆ ປະມານຊົ່ວໂມງໜຶ່ງພຸ້ນແຫຼະຈັ່ງໄດ້ກູ້ພີ່ນ້ອງ. ຄັນຖືກປາມັນກໍຊິຕີງ ຖືກໂຕໃຫຍ່ມັນກໍຊິຕີງແຮງ. ເຮົາຢອດດາງລົງໄປແລ້ວກໍ ດາງກໍຍາວເດ້ ຍາວໆ. ຄວາມເລິກເທົ່າໃດວະ? ຈັກແມັດ ປ່ອຍລົງໄປເລິກເລີຍ ວ່າ 7 ແມັດ ກໍຖືວ່າເລິກເດ້ພີ່ນ້ອງ. ນ້ຳຂອງຢູ່ມຸມນີ້ນະ ເຮົາປ່ອຍລົງໄປ 7 ແມັດນີ້ ມັນຮອດຂີ້ດິນເດ້ເນາະ. ທີກໍລາກຂີ້ດິນຢູ່ແລ້ວ 7-8 ແມັດ ຄວາມເລິກເຖິງ 10 ແມັດ. ນີ້ແຫຼະ ກໍປ່ອຍໄຫຼລົງໃນນີ້ແຫຼະຄ່ະ ແລ້ວກໍດຶງສົ້ນໜຶ່ງໄວ້ຈ້າ. ຮອດເວລາກູ້ກໍປະມານ 1 ຊົ່ວໂມງພຸ້ນແຫຼະຄ່ະ. ກໍເພື່ອຊິໄດ້ເງິນຮ້ອຍ ເພື່ອຊິໄດ້ເງິນພັນ ພີ່ນ້ອງເອີຍ ແຕ່ລະມື້ບໍ່ໄດ້ຢູ່ບໍ່ໄດ້ເຊົາ. ຄັນບໍ່ອົດທົນອີ່ຫຼີກໍເຮັດບໍ່ໄດ້ເດ້ ຂອງພວກນີ້ມັນຕ້ອງໃຊ້ເວລາພີ່ນ້ອງ ຕ້ອງດຸອີ່ຫຼີຫຼໍ. ປ່ອນມອງລົງກໍຕ້ອງລໍເປັນຊົ່ວໂມງພຸ້ນ. ຊື້ກະປ້ອມຕີງນະພີ່ນ້ອງ ພຸ້ນໆໆໆ ປາຖືກຫຼືເປລ່າ? ປ້ອມຕົວນັ້ນມັນສັ່ນເນາະ ສອງປ້ອມ ໂອ້ຍ. ນີ້ ແຮງວ່າ. ກຳລັງກູ້ມອງໄປດູປານະຄະ ປາຕີງ. ແລ້ວວ່າໃຈຍັງມີນານໆ ແຄ່ນັ້ນກໍດີໃຈ. ມັນຕ່ຳຊື່ໆ ບໍ່ຈະ ມາໄລ່ມອງພີ່ນ້ອງນະກະ ກຳລັງດີໃຈວ່າປາຕ່ຳ ກຳລັງດີໃຈວ່າປາຕ່ຳ. ໂອ້ຍດອກ ສາມາດຖ່າຍຄລິບໃຫ້ FC ດູນະເດ. ຕ່ຳຊື່ໆ ບໍ່ ບໍ່ຢູ່. ຈະລືມມອງແລ້ວເດີພີ່ນ້ອງ. ໄລ່ມາຕັ້ງແຕ່ພູ ເຫັນບໍ່ ເຫັນສີຂາວໆ ບໍ່ພີ່ນ້ອງ? 2 ຊົ່ວໂມງ ຈົນບ່າຍ 3 ເລີຍ 3 ໂມງແລ້ວ 3 ຈົນ 4 ໂມງພໍແຮງ. ໄລ່ມານີ້ 2 ຊົ່ວໂມງ ໄລ່ແຕ່ບ່າຍ 2 ຕອນນີ້ 4 ໂມງເລີຍ 3-4 ໂມງ ໄລ່ມາ 2 ຊົ່ວໂມງ. ປາຕ່ຳເທື່ອດຽວກໍບໍ່ຢູ່ຊ້ຳ ບໍ່ວ່າຕົວນ້ອຍຫຼືຕົວໃຫຍ່. ປາມັນຊິຕາມໄຊມອງນະພີ່ນ້ອງ. ຄັນແບບວ່າ ນີ້ ມອງໄຊນີ້ກໍຊິໄດ້ໂຕໄຊໃຫຍ່ ໂຕ 4-5 ໂລ. ຄັນມອງນ້ອຍກໍໄດ້ໄຊນ້ອຍ. ມອງ 16 ກໍຊິໄດ້ແຕ່ປາໂຕໃຫຍ່ໆ ປາລະດັບ 4-5 ໂລຂຶ້ນ. ກູ້ມອງແລ້ວຈ້າ ບ່າຍ 3 ແລ້ວໄວວ່າ. ບໍ່ເຫັນປາຈັກໂຕພີ່ນ້ອງ. ໂພດໂພງໝູ່ໝາກແຕງ. ຊິເຫັນເດ້ ປີລະໄດ້ປາແຂ້ໃຫຍ່ເດ້. ນີ້ ຈົນຊິມາຮອດຊະນຸມານແລ້ວຈ້າ ໄຫຼລົງມານະຈ້າ. ອັນນີ້ຊະນຸມານນະຄະ ອຳເພີຊະນຸມານ ຈັງຫວັດອຳນາດຈະເລີນ. ບາງເຊົ້າມັນ ຄັນນ້ຳຂຸ່ນນະ ປາມັນຊິຖືກດີພີ່ນ້ອງ. ຄັນນ້ຳໃສແຕ່ປາມັນບໍ່ຂຶ້ນ. ນີ້ນ້ຳເລີ່ມໃສແລ້ວ. ຕອນເຊົ້ານ້ຳຂຸ່ນ ເພາະຝົນຕົກ ປຶກ ເຊົ້າຝົນຕົກແຮງ ນ້ຳຫ້ວຍມາກ ນ້ຳຫ້ວຍໄຫຼແຮງ. ໂອ້ຍ ມາກໍບໍ່ໄດ້ປາຊ້ຳພີ່ນ້ອງຈ້າ. ຕົວດຽວກໍໄມ່ໄດ້. ມາແລ້ວ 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 ມາເດ້ເຈ້ເຈ້. ເມື່ອກີ້ດີໃຈເບິດວ່າຊິຖືກປາ ບໍ່ໄດ້ຊ້ຳ. ມາຈ້າພີ່ນ້ອງ ມາໄລ່ປາ ເບິ່ງປານຳກັນ. ບໍ່ເຫັນປາຖືກເລີຍຈ້າ. ມາເສຍທ່ຽວເນາະ ວັນນີ້ໄມ່ມີປາເລີຍ. ນີ້ ໄດ້ແຕ່ເຊົ້າພຸ້ນລະສີ່ໂຕພີ່ນ້ອງ. ມື້ເຊົ້າໄດ້ໄປຫາໜໍ່ໄມ້. ອື່ນຈັກຊິມາໄລ່ມອງຕອນເຊົ້າ. ໄປຖ່າຍຫາໜໍ່ໄມ້ຫຼາຍ ພີ່ນ້ອງກໍຊິບໍ່ເບິ່ງຊະດອກ. ແຕ່ລະມື້ໄປຫາແຕ່ໜໍ່ໄມ້. ໄລ່ມາຈົນຮອດເດ້. ບ່ອນກໍພໍ່ນ້ອງທຳມັນຕຶກແຫແຖວພຸ້ນ ແຖວຂຽວໆ. ເຮືອນະສະໜັ່ນຢູ່ເຮືອພີ່ນ້ອງ. ທົ່ງໄທຊິເປັນເຮືອໄທ. ເຈົ້າກໍມາຫາປາຄືກັນກັບເຮົາ. ໄມ່ມີປາເລີຍພີ່ນ້ອງຈ໋າ. ພໍເສຍດາຍ ບໍ່ຄືຕອນເຊົ້າເນາະ. ໂອ້ ມັນ ຈັກວ່າມັນບໍ່ຢູ່ເນາະ ມັນບໍ່ເກາະເນາະ ສ່ວນໃຫຍ່ມັນຕຳນັ້ນບໍ່ເກາະ ບໍ່ຢູ່ ມັນກໍພຶດອອກໄດ້ກໍມີເດ້ ປາກໍໄດ້ ເພາະວ່າປາ ຄັນມາບາງທີຖືກເປັນຄູ່ກໍມີ ມັນໄລ່ກັນມາ. ບັນຍາກາດຄຶ້ມ ບັນຍາກາດດີພີ່ນ້ອງ ກັບນ້ຳມັນເລີ່ມໃສແດ່ແລ້ວລະ. ອັນຕອນເຊົ້າລະນ້ຳມັນຈະຂຸ່ນແດ່ ນ້ຳ ໂມງເຊົ້ານີ້ຝົນຕົກເດ້ ເປັນຫຍັງຝົນຕົກປາຍັງຂຶ້ນ ເພາະວ່າມັນ ນ້ຳມັນ ປາກະຊົມທຳມະຊາດລິມໂຂງແຫຼະຈ້າພີ່ນ້ອງ. ນີ້ເຂົາເຈົ້າກຳລັງຊິປູກມັນ ສວນມັນສຳປະຫຼັງ. ນີ້ແຫຼະວິທີການຫາກິນຂອງຄົນບ້ານນອກບ້ານນາເນາະ ຊາວບ້ານ ບ້ານລິມໂຂງກໍຫາປາລິມໂຂງ ຂຶ້ນໂຄກກໍຫາເຫັດຫາໂນ່ນຫານີ້ຫຼາຍຢ່າງພີ່ນ້ອງ ປົນເປີກັນໄປ. ປົນເປີກັນໄປເດີຈ້າ. ບັນຍາກາດລິມໂຂງຂອງເພິ່ນຊິເປັນສວນມັນສຳປະຫຼັງ ເຂົາເຈົ້າໜ້າຈະຍັງບໍ່ທັນໄດ້ປູກ ເພາະວ່າຝົນຫາກະຕົກ ຕົກມັນກະລົມມັນໄຖບໍ່ໄດ້. ທີ່ລິມໂຂງກໍຊິປະມານນີ້ຈ້າ. ສວນພວກນາງກໍບໍ່ໄດ້ປູກຄືກັນ ປູກກໍມັນງາມໂພດທີ່ລິມໂຂງ. ອາກາດມັນຮ້ອນ. ພາຊົມທຳມະຊາດລິມໂຂງພີ່ນ້ອງ ໄປຫາປາບໍ່ໄດ້ ຫຍ້າເຂົາເຈົ້າປູກ. ຄືງາມແທ້ ຫຍ້າອີ່ຫຍັງວະ ຈະໄດ້ໄປປູກໃສ່ຂອບສະເດ້. ເພິ່ນບໍ່ໄດ້ຂາຍບໍ່ເນາະ ຈະໄດ້ໄປປູກໃສ່ຂອບສະ ຂອບສະມັນເຈື່ອນ. ເຮືອນໃຜ? ມີບໍ່? ຫຼາຍບໍ່? ມັນຫຼາຍ ມີຫຼາຍບໍ່? ມີໃສວະ? ໄດ້ໄປປູກເລາະສະ ມັນເຈື່ອນ ສະເຈື່ອນ ເຈື່ອນວ່າຊັ້ນ.